ܐܘ، ܕܘܙ ܝܘܬ. Okay. ܗܙܪ ܝܬܘܢ؟ ܗܐ. ܨܦܝܝ. ܐܕܝܘܡ ܒܬ ܗܡܙܡܚ ܩܬܘܟܘܢ ܒܘܬ ܕܪܓܐ ܕܟܗܢܘܬܐ ܓܘ ܥܕܬܢ ܩܕܝܫܬܐ. ܐܝܢܐ ܡܢ ܩܕܡ ܫܪܚ، ܩܪܝܐ ܝܬܘܢ ܕܪܣܘܟܘܢ؟ Okay. ܐܕܝܐ ܒܬ ܫܪܚ ܒܩܪܘܟܘܢ ܚܕܟܡܐ ܫܘܐܠ̈ܐ. ܡܢ ܝܕܥ ܡܘ ܝܠܗ ܡܥܢܝܐ ܕܫܘܐܠ̈ܐ؟ Questions. ܒܣܡܐ ܓܢܟܝ. ܗܕܝ ܒܬܪ ܦܩܕ. ܒܣܡܬܐ ܪܒܐ. Okay، ܫܘܐܠܐ ܩܕܡܝܐ. ܟܡܐ ܝܢܐ ܡܢܝܢܐ ܕܕܪ̈ܓܐ ܥܕܬܢܝ̈ܐ؟ ܡܪܝܡ؟ ܬܫܥܐ ܕܪ̈ܓܐ. ܒܣܡܐ ܓܢܟܝ. ܝܠܘܦ̈ܐ، ܐܚܬܘܢ ܒܝܕܥܝܐ ܝܬܘܢ ܝܫܘܥ ܡܫܝܚܐ ܡܘܟܡܠܐ ܝܠܗ ܟܠܗ ܐܢܝ ܕܪ̈ܓܐ ܐܝܟ ܒܪܢܫܐ كامل ܥܠ ܦܬܐ ܕܐܪܥܐ؟ ܒܝܕܥܝܐ ܝܬܘܢ ܗܘܐ ܐܗܐ ܡܢܕܝ؟ ܘܡܢܝ ܡܨܐ ܕܐܡܪ ܥܠ ܟܡܐ ܣܗܡܢ̈ܐ ܦܝܫܐ ܝܢܐ ܦܘܠܝܐ ܕܪ̈ܓܐ؟ ܡܪܝ ܒܝܠ؟ ܬܠܬܐ ܣܗܡܢ̈ܐ. ܒܣܡܐ ܓܢܟܝ. ܘܐܢܝ ܬܠܬܐ ܣܗܡܢ̈ܐ ܝܢܐ ܫܡܫܢ̈ܐ، ܩܫܝܫ̈ܐ ܘܐܦܣܩܘܦ̈ܐ. Alright. ܫܘܐܠܐ ܕܬܪܝ، ܡܘܕܝ ܝܠܗ ܫܡܐ ܕܕܪܓܐ ܩܕܡܝܐ؟ ܙܝܥܐ. ܩܪܘܝܐ. Sorry، ܡܪܝ ܒܝܠ. ܒܣܡܐ ܓܢܟܝ. Okay. ܡܢܝ ܐܝܬܠܢ ܫܩܝܠܐ ܐܗܐ ܕܪܓܐ ܓܘ ܕܐܗܐ ܡܪܥܝܬܐ؟ ܓܝܟܘܒ. Andrew. ܘܐܚܪܢܐ ܡܢܝ ܐܝܬܠܢ ܫܩܝܠܐ ܐܗܐ ܕܪܓܐ ܓܘ ܕܐܗܐ ܡܪܥܝܬܐ؟ ܒܢܓܡܝܢ؟ ܐܢܐ. ܦܩܕ ܐܕܡ. ܠܘܩܐ ܩܦܠܐܘܢ 4 ܓܪܓܐ ܕ16 ܗܠ 18. ܐܬܐ ܠܗ ܝܫܘܥ ܠܢܨܪܬ ܐܝܟܐ ܝܗܘܐ ܓܪܘܣܐ، ܘܥܒܪܗ ܠܟܢܘܫܬܐ ܒܝܘܡܐ ܕܫܒܬܐ ܕܐܟܝ ܐܝܬ ܗܘܐ ܠܗ ܥܕܬ، ܘܩܝܡ ܠܗ ܠܩܪܝܐ. ܦܝܫܠܗ ܝܗܒܐ ܐܠܗ ܟܬܒܐ ܕܐܫܥܝܐ ܢܒܝܐ. ܦܬܚ ܠܗ ܟܬܒܐ ܘܡܘܫܟܚ ܠܗ ܕܘܟܐ ܕܐܝܟܐ ܟܬܝܒܐ ܝܠܗ: ܪܘܚܐ ܕܡܪܝܐ ܥܠܝ ܝܠܗ، ܣܒܒ ܩܡ ܡܫܚ ܠܝ ܕܡܟܪܙܢ ܠܡܣܟܢ̈ܐ، ܘܩܡ ܫܕܪ ܠܝ ܕܒܣܡܢ ܬܒܝܪ̈ܐ ܕܠܒܐ. ܡܘܕܝ ܝܠܗ ܫܡܐ ܕܕܪܓܐ ܕܬܪܝ؟ ܠܝܠܝܢܐ. ܗܘܦܐ ܕܝܩܢܐ. ܘܡܢܝ ܐܝܬܠܢ ܫܩܝܠܐ ܐܗܐ ܕܪܓܐ ܓܘ ܕܐܗܐ ܡܪܥܝܬܐ؟ ܫܘܢ؟ ܐܝܠܘܢ. ܦܩܕ ܐܝܠܘܢ. ܝܘܚܢܢ ܩܦܠܐܘܢ 2 ܓܪܓܐ ܕ15 ܗܠ 16. ܬܘܪܨ ܠܗ ܩܡܟܝ ܡܢ ܚܒܠܐ ܘܦܘܠܛ ܠܗ ܠܦܠܗ ܡܢ ܗܝܟܠܐ، ܘܕܥܪ ܠܬܘܪ̈ܐ ܘܓܘܪܘܣ ܠܗ ܙܘܙ̈ܐ ܕܨܪ̈ܦܐ، ܘܡܘܚܕܪܗ ܦܬܘܪ̈ܝܗܝ. ܘܐܡܝܪܗ ܠܐܢܝ ܕܙܒܘܢܐ ܝܗܘܘ ܝܘܢ̈ܐ: ܫܩܘܠܘܢ ܐܢܐ ܡܐܟܐ ܘܠܐ ܥܒܕܝܬܘܢ ܠܒܝܬܐ ܕܒܒܝ ܫܘܩܐ. ܡܘܕܝ ܝܠܗ ܫܡܐ ܕܕܪܓܐ ܕܬܠܬܐ؟ ܒܪܝܢ. ܘܡܢܝ ܐܝܬܠܢ ܫܩܝܠܐ ܐܗܐ ܕܪܓܐ؟ ܒܪܝܢ. ܫܡܫܐ ܐܠܦܪܕ. One more time, one more time, one more time. ܫܡܫܐ ܬܪܣܝ، ܫܡܫܐ ܢܘܪܡܢ، ܫܡܫܐ ܥܕܢܢ، ܫܡܫܐ ܬܘܡܣܢ، ܫܡܫܐ ܐܦܪܝܡ، ܫܡܫܐ ܐܠܦܪܕ. ܢܝܢܘܐ، ܐܢܐ ܝܕܥܢ ܐܝܬܠܢ ܫܡܫ̈ܐ ܐܚܪ̈ܢܐ. ܗܐ، ܗܡ ܡܢ ܕܘܙ. Okay، ܡܢܝ ܡܨܐ ܕܐܡܪ ܫܡܢ̈ܐ ܕܫܡܫ̈ܐ ܐܚܪ̈ܢܐ؟ ܡܪܝܢܐ؟ ܫܡܫܐ ܟܪܝܣ، ܫܡܫܐ ܬܒܘܪ، ܫܡܫܐ ܫܪܓܝܣ، ܫܡܫܐ ܕܐܢܝ، ܫܡܫܐ ܒܝܟܬܘܪ ܘܫܡܫܐ ܐܕܝܣܘܢ. ܕܢܝܐܠ؟ ܫܡܫܐ ܫܡܫܐ ܥܡܢܘܐܝܠ، ܫܡܫܐ ܣܪܓܘܢ، ܫܡܫܐ ܣܡܝܪ، ܫܡܫܐ ܐܒܪܡ، ܫܡܫܐ ܓܝܘܪܓܝܣ. Isabella? ܫܡܫܐ ܬܘܡܣܘܢ، ܫܡܫܐ ܐܦܪܝܡ، ܫܡܫܐ ܐܠܦܪܕ. ܘܪܝܬܐ؟ ܫܡܫܐ ܐܢܕܝ، ܫܡܫܐ ܓܝܘܪܓ، ܫܡܫܐ ܝܘܣܦ، ܫܡܫܐ ܒܝܟܪ، ܫܡܫܐ ܬܪܣܝܣ. ܫܡܫ̈ܢ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܐܗܐ ܦܘܠܚܢܘܟܘܢ ܘܚܘܠܡܬܘܟܘܢ ܩܕܝܫܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ. ܐܠܗܐ ܩܒܠ ܠܗ ܡܢܘܟܘܢ. ܫܡܫ̈ܐ ܒܪ̈ܝܟܐ، ܐܝܬܠܢ ܚܕ ܡܛܠܒ ܡܢܘܟܘܢ، ܕܗܘܝܬܘܢ ܫܪ̈ܟܢܐ ܘܗܝܪ̈ܢܐ، ܐܢ ܐܝܬܠܘܟܘܢ ܥܕܢܐ، ܩܐ ܡܠܦܬܐ ܕܠܫܢܐ ܕܝܡܐ ܘܩܪܝܬܐ ܕܟܬܒܐ. ܦܩܕ ܐܢܕܪܘ. ܡܬܝ ܩܦܠܐܘܢ 4 ܓܪܓܐ ܕ17. ܡܢ ܗܝ ܥܕܢܐ ܫܘܪܐ ܠܗ ܝܫܘܥ ܡܟܪܘܙܐ ܘܒܐܡܪܐ: ܬܘܒܘܢ، ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܡܘܕܝ ܝܠܗ ܫܡܐ ܕܕܪܓܐ ܕܐܪܒܥܐ، ܡܪܟ؟ ܟܫܐ. ܘܡܢܝ ܐܝܬܠܢ ܫܩܝܠܐ ܐܗܐ ܕܪܓܐ ܩܕܝܫܐ؟ ܒܪܝܟ؟ ܩܫܐ ܒܢܝܡܝܢ. ܘܝܠܣܘܢ؟ ܪܒܝܬܐ، ܪܒܝܬܐ، ܩܫܐ ܒܢܝܡܝܢ ܝܠܗ ܣܒܘܢܝ، ܙܘܠܐ ܠܐܟܐ. ܗܐ، ܗܐ، ܚܙܐ ܠܝ. ܫܠܡܐ ܥܠܘܟ ܪܒܝ ܥܙܝܙܐ. ܐܠܗܐ ܒܪܟ ܠܘܟ ܘܒܪܟ ܠܒܝܬܘܬܘܟ. ܗܡܫܐ ܗܘܝܬ ܚܕ ܒܒܐ ܡܪܚܡܢܐ ܘܦܠܚܐ ܡܗܘܡܢܐ ܡܢ ܥܘܡܩܐ ܕܠܒܘܟ ܓܘ ܟܪܡܐ ܕܥܕܬܐ ܕܡܪܢ. ܘܟܐ ܝܕܥܚ ܟܡܐ ܕܪܡܐ ܫܦܝܪܐ ܟܬܝܒܐ ܝܘܬ. ܦܪܝܫܐܝܬ ܐܝܟ ܕܝܬܒܐ ܓܘ ܡܪܥܝܬܐ ܕܡܪܬܝ ܡܪܝܡ ܩܕܝܫܬܐ ܒܡܝܫܝܓܢ. ܦܩܕ ܐܕܡ.